ပြည်သူပရိသတ်တိ အားလုံး သာလီစွာ မော့ထားပါရှိပါ။ အေန့ၣ် ရခိုင်သက္ကရာဇ် 1384 ခု၌ ကဆုန်လဆန်း ခရောက်ရေ၊ ခရစ်နှစ် 2022 ခု၌ မေလ 5 ရက် ကသစ်ပတိနေ့ အာရကန်ပရိသတ်မီဒီယာက မော့ထားဖဲ ရဟင်ထောက်ရေ သတင်ꩻတိကို စတင် ထုတ်လွှင့် တင်ဆက် ပီးတော့ဖို့ ဖြစ်ပါရေ။ အေန့ၣ် အစီအစဉ်ကို အစီအစဉ်မှူးအဖြစ် အကျော်စံသိန်းနုက တာဝန်ယူ တင်ဆက် ပီးကေ သတင်ꩻတိကို ဒေါ်က မရူလာ သန္တာန့ၣ် ကိုတင်ညာဦးရို့က တင်ဆက် ပီးတော့ဖို့ ဖြစ်ပါရေ။ အေန့ၣ် မော့ထားပိုင်း နားထောင်ရဖို့ သတင်ꩻတိက ဒေါ်ခါ ကျောက်စိမ်း ရွာသား 500 အမှုကို ဒီနေ့ မေလ 5 ရက်နေ့မှာ အပြီးသတ် လျှောက်လဲဖို့ ဆိုရေသတင်ꩻ၊ အိန္ဒိယမှာ အပူချိန် ပြင်းထန်လို့ အနည်းဆုံး လူ 25 ယောက် သေဆုံး ဆိုရေသတင်ꩻန့ၣ် ရုရှားက ယူကရိန်းမှာ ထိုးစစ် ဆင်ဖို့ အရှိန် မြှင့်လာ ဆိုရေသတင်ꩻတိ အပါအဝင် တခါ စိတ်ဝင်စားဖို့ ကောင်းရေ ပြည်တွင်းသတင်ꩻ၊ ဒေသတွင်းသတင်ꩻ၊ နိုင်ငံတကာ သတင်ꩻတိန့ၣ် အားကစား သတင်ꩻတိကိုလည်း နားထောင် ကြရဖို့ ဖြစ်ပါရေ။ ပထမဦးဆုံး အနေန့ၣ် ပြည်တွင်းသတင်ꩻန့ၣ် ဒေသတွင်း သတင်ꩻတိကို မရူလာ သန္တာက တင်ဆက် ပီးတော့ဖို့ ဖြစ်ပါရေ။ သာလီစွာ မော့ထားပါရှိပါ။ အရင်ဆုံး အနေန့ၣ် ကျောက်စိမ်း ရွာသား 500 ယောက် အမှုကို ဒီနေ့ မေ 5 ရက်နေ့မှာ အပြီးသတ် လျှောက်လဲဖို့ ဆိုရေသတင်ꩻကို ပြောပြ ပီးပါမယ်။ ရခိုင်တပ်တော် AA န့ၣ် ဆက်စပ် သံသယန့ၣ် ဖမ်းဆီး တရားစွဲ ခံထားရရေ ပုဏ္ဏားကျွန်းမြို့နယ် ကျောက်စိမ်း ရွာသား 500 ယောက် အမှုကို ဒီနေ့ အပြီးသတ် လျှောက်လဲဖို့ လို့ သိရပါရေ။ အမှုမှာ ပါဝင်ရေ ခန့်ပြ သက်သေတိ အားလုံးကို စစ်ဆေး ပြီးလို့ ကုန်ခါရေ ဧပြီ 21 ရက်နေ့မှာ နှစ်ဖက် ရုံးချိန်း တည်ကာ အပြီးသတ် လျှောက်လဲဖို့ ရုံးချိန်း ထားခါကေလေ့ စစ်တွေ ခရိုင် တရားရုံးက တရားသူကြီး မရှိလို့ ဆိုပြာ ဒီနေ့ မေလ 5 ရက်နေ့သို့ ရုံးချိန်း ရွှေ့ဆိုင်း ထားစောလို့ မိသားစုဝင်တိက ပြောပါရေ။ ကျောက်စိမ်း အမှုမှာ ပါဝင်နေရေ လူတိမှာ ကိုညီညီအောင် 24 နှစ်၊ ကိုမျိုးလှိုင်ဦး 24 နှစ်၊ ကိုမောင်ရွှေ 24 နှစ်၊ ကိုမောင်စိုး 38 နှစ်န့ၣ် ကိုကျော်ဝင်းဟိန်း 22 နှစ် ရို့ ဖြစ်ပြီးကေ သူရို့ကို ကုန်ခါရေ 2020 ခုနှစ် ဧပြီလ 19 ရက်နေ့မှာ မြန်မာ စစ်တပ်က ဖမ်းဆီး ယူလာ ခါစောပါ။ ယွန်းနောက် သူရို့ကို ပုဏ္ဏားကျွန်း အခြေစိုက် ခမရ 550 တပ်ရင်းက ဗိုလ်ကြီး သန်းနိုင်ထွန်းက တရားလို လုပ်ပြာ အကြမ်းဖက်မှု တိုက်ဖျက်ရေး ဥပဒေ ပုဒ်မ 50 ည၊ 52 က ရို့န့ၣ် စစ်တွေ ခရိုင် တရားရုံးမှာ တရားစွဲ ဆို ထားခါစော ဖြစ်ပါရေ။ လဟိမှာ သူရို့ 5 ယောက်ကို စစ်တွေ ထောင်မှာ ထိန်းသိမ်း ထားရေလို့ သိရှိရပါရေ။ ရခိုင်ပြည်ဟိ စစ်ကောင်စီ စစ်ဆေးရေ ဂိတ်တိမှာ ညအချိန် ဖြတ်သန်း လာလာခွင့် မရလို့ ဒေသခံတိ အခက် ကြုံနေကတ်တေ သတင်ꩻကိုလည်း ပြောပြ ချင်ပါရေ။ စစ်တွေ ရန်ကုန် ကားလမ်း တစ်လျှောက်က စစ်ကောင်စီ စစ်ဆေးရေ ဂိတ်တိမှာ ညအချိန် ဖြတ်သန်း လာလာခွင့် မရလို့ အခက်အခဲ ကြုံနေရရေလို့ ဒေသခံတိက ပြောပါရေ။ ရခိုင်တပ်တော် AA န့ၣ် မြန်မာ စစ်တပ်ရို့ တိုက်ပွဲတိ ပြင်းပြင်းထန်ထန် ဖြစ်ခါရေ ကုန်ခါရေ 2019 ခုနှစ်က စလို့ ယင်း စစ်ဆေးရေ ဂိတ်တိမှာ စစ်ကောင်စီက မွတ်ဒါ 6 နာရီကနေ ညစာသား 6 နာရီ အထိရာ လာလာခွင့် ပြုရေလို့ ကန့်သတ် ထားစော ဖြစ်ပါရေ။ လဟိမှာ နယ်မြေ တည်ငြိမ် အေးချမ်းနေကေလေ့ ယင်း ကန့်သတ်ချက်ကို ဖြေလျှော့ ပီးစော မရှိလို့ စစ်တွေသို့ ကျန်းမာရေးန့ၣ် ပတ်သက်လို့ အရေးပေါ် ဆေးရုံ တက်ရောက် ကုသရဖို့ လူနာတိ အခက်အခဲ ဖြစ်နေကတ်တေပိုင် ကုန်စည် သယ်ယူ ပို့ဆောင်ရေး ကဏ္ဍတိမှာလည်း အခက်အခဲတိန့ၣ် ရင်ဆိုင် နေကတ်ရရေလို့ ဒေသခံတိက ပြောပါရေ။ ယင်း အပြင် အမ်း စစ်ဆေးရေ ဂိတ်မှာ ဆိုကေ ဆန် ဆီ ဆား စရေ မီးဖိုချောင်သုံး ပစ္စည်းတိ၊ လျှပ်စစ် ပစ္စည်းတိ၊ ဆောက်လုပ်ရေး ပစ္စည်းတိန့ၣ် ဆိုင်ကယ်တိကို နယ်လုံး ဝင်ခွင့် လက်မှတ် ပါမှရာ တင်ဆောင်ခွင့် ပြုရေပိုင် စစ်တွေ အဝင် ကျောက်တန်း စစ်ဆေးရေ ဂိတ်မှာလည်း ကုန်တင်ကားတိကို အနံ့ခံခွေးတိ သုံးပြာ တင်းတင်းကြပ်ကြပ် စစ်ဆေး နေလို့ မလိုအပ်ဘဲ အချိန် ကြန့်ကြာမှုတိ ဟိနေရေလို့ ဆိုပါရေ။ ယင်း စစ်တွေ ရန်ကုန် ကားလမ်း တစ်လျှောက်မှာ စစ်ကောင်စီ စစ်ဆေးရေ ဂိတ် 15 ခု နီးပါး ဟိရေလို့ သိရှိရပါရေ။ တခါ စျေးပေါင်းက ဖယ်ရှား လိုက်တေ စစ်တွေ ဟိုတယ် နောက်က မြေနေရာမှာ အကောရိုက် ကျူးကျော် ထားမှုတိ ထပ် လုပ်လာရေ သတင်ꩻန့ၣ် စချင်ပါရေ။ စျေးပေါင်းက ဖယ်ရှား လိုက်တေ စစ်တွေမြို့ အနောက် စံပြ ရပ်ကွက်ဟိ စစ်တွေ ဟိုတယ် နောက်က မြေနေရာမှာ ပလတ်စတစ် ကြိုးတိန့ၣ် အကောရိုက် ကျူးကျော် ထားမှုတိ ထပ် လုပ်လာကတ်တေလို့ သိရပါရေ။ ယင်း မြေနေရာတိမှာ ဧပြီ 26 ရက်နေ့က စလို့ ဒေသခံတိက ပလတ်စတစ် ကြိုးတိန့ၣ် တိတ်လေ့တိတ် စိတ်ပြာ လာရောက် အကောရိုက် ထားခါကတ်စော ဖြစ်ပြီးကေ မျိုးနယ်စည်ပင်သာယာရေးအဖွဲ့နန့် ရပ်ကွက်တာဝန်ဟိန်းလူတိက ဧပြီ 27 ရက်နေ့က ဖယ်ရှားရှင်းလင်းထားစွာ ဖြစ်ပါရေ။ အဂု ယင်းမြေနေရာတိမှာ ထျလို အကောရိုက်ထားကေ့စွာ အကော 300 လောက် ဟိရေပင် ယင်းအကောရိုက်ထားကေ့တေ မြေနေရာတိမှာ ဆောက်လုပ်နီကေ့တေ ဆောက်လက်စတိရှီလေ အလုံး 30 လောက် ဟိရေလို့ ဒေသခံတိက ပြောပါရေ။ ယင်းပင် လာရောက်အကောရိုက်ခရေ လူတိနန့် တေဆောက်လုပ်နီရေ လူတိမှာ စစ်တွေမြို့ မင်းကန်ရပ်ကွက်မှာ နီရေ လူတချို့နန့် မြို့ထောင်မှာ နီထိုင်ရေ လူတချို့ ဖြစ်ပီကေ့ မျိုးနယ်စည်ပင်နန့် ရပ်ကွက်အုပ်ချုပ်ရေးမှူးတိက လာရောက်ရှင်းလင်းခကေ့ကေလေ ထျလို အကောရိုက်လာကေ့စွာလို့ ဆိုပါရေ။ ယင်းမြေနေရာစွာ ကုန်ခရေ 2011 ခုနှစ်ကပင် ဟိုတယ်နန့် ခရီးသွားလုပ်ငန်းမှာ အသုံးပြုဖို့အတွက် စစ်တွေဟိုတယ်က ပိုင်ရှင်ကြောင့် မြေလွှဲချထားရေ နေရာလို့ မျိုးနယ်အုပ်ချုပ်ရေးမှူးရုံးက သိဟိရပါရေ။ စစ်တွေမှာ ပရန်လုပ်နီရေ စစ်ဘေးရှောင်တယောက် လုပ်ငန်းခွင်မှာ ဓာတ်လိုက်သေဆုံးရေ သတင်းကိုလည်း တင်ဆက်ပီးပါမယ်။ စစ်တွေမှာ ပရန်လုပ်နီရေ စစ်ဘေးရှောင်တယောက် မေလ 4 ရက်နေ့က လုပ်ငန်းခွင်မှာ ဓာတ်လိုက်သေဆုံးလာရေလို့ သိရပါရေ။ ဓာတ်လိုက်သေဆုံးလာရေ လူမှာ ပလက်ဝမျိုးနယ် စဉ့်ညဝရွာက ဦးအောင်သာထွေး 46 နှစ် ဖြစ်ပီကေ့ စစ်တွေမြို့ စက်ရုံစုရပ်ကွက် တေဇာရာမ သရတောကျောင်းမှာ ခိုလှုံနီရေ စစ်ဘေးရှောင်တယောက် ဖြစ်ပါရေ။ ဦးအောင်သာထွေးစွာ စစ်တွေမြို့ ကြက်ပေါင်ကြီးရပ်ကွက်က ဆောက်လုပ်ရေးအလုပ်ခွင်တခုမှာ ပရန်နေ့စဉ် လုပ်ကိုင်နီစွာ ဖြစ်ပီကေ့ မေလ 4 ရက်နေ့ မိုးထသား 11 နာရီလောက်က ယင်းလုပ်ငန်းခွင်မှာ ဆက်လက်လုပ်ရီလို့ ပစ္စည်းတိ သိမ်းနီတုန်းမှာ ဓာတ်လိုက်သေဆုံးလာစွာလို့ မိသားစုဝင်တိက ပြောပါရေ။ လက်ဟိမှာ ဦးအောင်သာထွေး၏ ရုပ်အလောင်းကို စစ်တွေဆေးရုံကြီး ရင်ခွဲရုံမှာ ထိန်းသိမ်းထားရေလို့ သိဟိရပါရေ။ ဆက်လက်ရီကေ့ ဒေသတွင်းသတင်းတိကို တင်ဆက်ပီးလောဖို့ ဖြစ်ပါရေ။ နှစ်နိုင်ငံအကြား ကာကွယ်ရေးနန့် စီးပွားရေးဆိုင်ရာ သဘောတူညီချက်ကို ထိုင်းနန့် ဂျပန် ကြေညာလိုက်တေ သတင်းကို ပြောပြချင်ပါရေ။ ထိုင်းနိုင်ငံနန့် ဂျပန်နိုင်ငံရို့အကြား ကာကွယ်ရေးဆိုင်ရာ သဘောတူညီချက်နန့် စီးပွားရေးဆိုင်ရာ ဆက်ဆံရေး မြှင့်တင်ဖို့ သဘောတူညီချက်တရပ်ကို ထိုင်းဝန်ကြီးချုပ် ပရာယွတ် ချန်အိုချာနန့် ဂျပန်ဝန်ကြီးချုပ် ဖူမီအို ခီရှီဒါရို့က မေ 2 ရက်နေ့မှာ ပူးတွဲထုတ်ပြန်လိုက်ပါရေ။ ဂျပန်ဝန်ကြီးချုပ်၏ အရှေ့တောင်အာရှ သုံးနိုင်ငံ ခရီးစဉ်အတွင်း ထိုင်းဝန်ကြီးချုပ်နန့် တွေ့ဆုံခအပီးမှာ အဂုပိုင် ပူးတွဲကြေညာချက် ထုတ်ပြန်လိုက်စွာပါ။ ယင်းသဘောတူညီချက်အရ ဂျပန်နိုင်ငံကနီ ထိုင်းနိုင်ငံသို့ ကာကွယ်ရေးဆိုင်ရာ အသုံးအဆောင်ပစ္စည်းတိနန့် နည်းပညာတိ လွှဲပြောင်းပီးစွာမှာ လွယ်ကူစေဖို့ ရည်ရွယ်ရေလို့ ကြေညာချက်က ဆိုပါရေ။ ယင်းအပြင် ထိုင်းနိုင်ငံ၏ နိုင်ငံတော်ကာကွယ်ရေးကို မြှင့်တင်စွာမှာလည်း အထောက်အကူ ဖြစ်စေရေပင် ဂျပန်နိုင်ငံ၏ ရင်းနှီးမြှုပ်နှံမှုတိကို အထောက်အကူ ဖြစ်စေဖို့လို့ ထုတ်ပြန်ချက်မှာ ဖော်ပြထားပါရေ။ ဆွေးနွေးမှုအတွင်း နှစ်နိုင်ငံအကြား ကုန်စည်ထောက်ပံ့မှု တိုးတက်ကောင်းမွန်ရေး၊ နှစ်နိုင်ငံအကြား ငါးနှစ်ကြာ စီးပွားရေးမဟာမိတ် ပြုရေးတိနန့် ပတ်သက်လို့ ဆွေးနွေးခကေ့တေလို့ ထိုင်းဝန်ကြီးချုပ်က ဆိုပါရေ။ ဂျပန်ဝန်ကြီးချုပ်စွာ သူ၏ 3 ရက်ကြာ အရှေ့တောင်အာရှ ခရီးစဉ်မှာ ဂျပန်ကုမ္ပဏီတိ အများကြီး ဟိရေ ဗီယက်နမ်နန့် အင်ဒိုနီးရှားနိုင်ငံရို့ကိုလည်း လာရောက်ခရေလို့ သိဟိရပါရေ။ တဆင့်တည်းမှာပင် အိန္ဒိယမှာ အပူရှိန်ပြင်းထန်လို့ အနည်းဆုံး လူ 25 ယောက် သေဆုံးရေ သတင်းကို ပြောပြပီးပါမယ်။ အိန္ဒိယနိုင်ငံ အနောက်ဘက် မဟာရှထြပြည်နယ်မှာ မေလ 4 ရက်နေ့အထိ အပူရှိန်ပြင်းထန်လို့ သေဆုံးရေလူ 25 ယောက်ထက်မနည်း ဟိလာရေလို့ သိရပါရေ။ မဟာရှထြပြည်နယ်စွာ အိန္ဒိယနိုင်ငံက အချမ်းသာဆုံး ပြည်နယ်တခုအပါအဝင် ဖြစ်ကေလေ သေဆုံးလာရေ လူအများစုစွာ ကျေးလက်ပြည်သူတိ ဖြစ်ပီကေ့ အပူပြင်းထန်လို့ အဂုပိုင် သေဆုံးရစွာလို့ ပြည်နယ်ကျန်းမာရေး အရာရှိတိက ပြောပါရေ။ အိန္ဒိယနိုင်ငံမှာ ရာသီဥတု အပြောင်းအလဲကြောင့် အိမ်နီးချင်းနိုင်ငံတိ ဖြစ်တေ ပါကစ္စတန်နိုင်ငံမှာလည်း အပူလှိုင်း သက်ရောက်နီပီကေ့ ပါကစ္စတန်ပြည်သူတိ အပူဒဏ်ကို ပြင်းပြင်းထန်ထန် ခံစားနီကေ့ရပါရေ။ အိန္ဒိယနိုင်ငံမှာ ဒေအပတ်အတွင်း အပူရှိန် 4 ဒီဂရီဆဲလ်စီယပ် လျော့ကျလာနီပီကေ့ ပါကစ္စတန်နိုင်ငံမှာတော့ခါ အပူရှိန် 7 ဒီဂရီဆဲလ်စီယပ် လျော့ကျလာနိုင်ရေလို့ မိုးလေဝသဌာနတိက ခန့်မှန်းထားကေ့တေလို့ သိဟိရပါရေ။ နောက်ဆုံးရရှိထားရေ ပြည်တွင်းသတင်းတိနန့် ဒေသတွင်းသတင်းတိကို တင်ဆက်ပီးခစွာ ဖြစ်ပါရေ။ အကျွမ်းက ရိုလှသန္တာပါ။ ဆက်လက်ပီကေ့ နိုင်ငံတကာသတင်းတိနန့် အားကစားသတင်းတိကို ကိုညဦးက ပြောပြပီးလောဖို့ ဖြစ်ပါရေ။ သာလီစွာ မောထာပါရှင့်ပါ။ ရုရှားက ယူကရိန်းမှာ ထိုးစစ်ဆင်မှု အရှိန် မြင့်လာ ဆိုရေ သတင်းကို အရင်ဆုံး တင်ဆက်ပီးချင်ပါရေ။ ယူကရိန်းနိုင်ငံ မာရီယိုပိုမြို့ဟိ အဇော့စတာ သံမဏိစက်ရုံကို တိုက်ခိုက်အပြီး ယူကရိန်း အရှေ့ပိုင်းနန့် တောင်ပိုင်းက ယူကရိန်း စစ်တပ် ထိန်းချုပ်ထားရေ နေရာတိကို တိုက်ခိုက်ခရေလို့ ရုရှား ကာကွယ်ရေးဝန်ကြီးဌာနက မေ 3 ရက်နေ့မှာ ထုတ်ပြန်ပါရေ။ ရုရှားစွာ ယူကရိန်းနိုင်ငံက နေရာအများစုကို အမြောက်တပ်နန့် လေကြောင်း လေ့ကျင့်ရေးကနိ ပိုင်းပနာ တရလုံး ပိတ်ခတ်နေခရေလို့ ရုရှား ကာကွယ်ရေးဝန်ကြီးဌာန ပြောရေးဆိုခွင့်ရှိသူ Asta ဗိုင်က ပြောပါရေ။ ရုရှားက ယူကရိန်းမှာ ထိုးစစ်ဆင် တိုက်ခိုက်မှုတိကို အရှိန် မြင့်နေချေမှာ ဥရောပသမဂ္ဂကလည်း ရုရှားကို ပိတ်ဆို့မှုတိ ချမှတ်ဖို့ အစီအစဉ်သစ်တရပ် မူကြမ်းကို တင်သွင်းခရေလို့ သိရပါရေ။ တချိန်တည်းမှာ ယူကရိန်း အရှေ့ပိုင်း Donetsk ဒေသအတွင်း မေ 3 ရက် တိုက်ခိုက်မှုကြောင့် အရပ်သား 21 ယောက် သေဆုံးပနာ 26 ယောက် ဒဏ်ရာ ရရှိလာခပါရေ။ ယင်းအပြင် မာရီယိုပိုမှာ ပြည်သူ 100 ကျော်ကို ရွှေ့ပြောင်း ပီးခရေလို့လည်း ရုရှားနန့် ယူကရိန်း စစ်တပ်တိက မေ 2 ရက်နေ့မှာ ထုတ်ဖော် ပြောကြားခခဲ့ပါရေ။ အရတပုဒ်အနေနန့် ရုရှားက တခြားနိုင်ငံတိကို ဝင်မတိုက်လို့ မပြောနိုင်ကြောင်း ဂျာမနီ ပြောဆိုလိုက်ရေ သတင်းကိုလည်း တင်ဆက်ပီးချင်ပါရေ။ ရုရှားအနေနန့် တခြားနိုင်ငံတိကို ဝင်မတိုက်လို့ မပြောနိုင်ကြောင်း ဂျာမနီ ဝန်ကြီးချုပ် Olaf Scholz က မေ 3 ရက်နေ့မှာ ပြောဆိုလိုက်ပါရေ။ ဂျာမနီနိုင်ငံ မြို့တော် ဘာလင်မြို့ မြောက်ပိုင်းမှာ ဆွီဒင်နန့် ဖင်လန် ခေါင်းဆောင်တိ 2 ရက်ကြာ အစိုးရအဖွဲ့ သုံးသပ် ဆွေးနွေးပွဲ ကျင်းပအပြီးမှာ အခုပိုင် ပြောကြားလိုက်စွာပါ။ ရုရှားရဲ့ မူဝါဒအရ အိမ်နီးချင်းနိုင်ငံတိကို သူတို့နယ်မြေအဖြစ် သတ်မှတ်လာနိုင်ရေလို့ Scholz က ပြောဆိုခစွာပါ။ အကယ်နဒီ ဖင်လန်နန့် ဆွီဒင်က နေတိုးနန့် ပူးပေါင်းဖို့ ဆုံးဖြတ်ပြီးယာလို့ ဆိုကေ ဂျာမနီက ထောက်ခံဖို့လို့လည်း သူက ဆိုပါရေ။ ရုရှားအပေါ် ဥရောပသမဂ္ဂ၏ ဒဏ်ခတ်ပိတ်ဆို့မှုတိကို တိုးချဲ့သင့်ရေလို့ ဖင်လန် ဝန်ကြီးချုပ် Sanna Marin က ပြောဆိုခပါရေ။ ဆွီဒင်နိုင်ငံ၏ ကာကွယ်ရေး အသုံးစရိတ်ကို 2 ရာခိုင်နှုန်း အရင်ဆုံး တိုးမြင့်လာဖို့လို့လည်း ဆွီဒင် ဝန်ကြီးချုပ် Magdalena Andersson က ကတိပြုခပါရေ။ ဆက်လက်ပြီး အားကစားသတင်းတိကိုလည်း တင်ဆက်ပီးလောဖို့ ဖြစ်ပါရေ။ တလုံးတည်းသော အနိုင်ဂိုးကြောင့် ဘုန်းမောက်အသင်း ပရီးမီးယားလိဂ်သို့ တန်းတက်ခွင့် ရ ဆိုရေ သတင်းကို အရင်ဆုံး တင်ဆက်ပီးချင်ပါရေ။ ဘုန်းမောက်အသင်းစွာ ညက မေ 4 ရက်နေ့ ကစားခရေ ပွဲမှာ Nottingham Forest အသင်းကို တလုံးတည်းသော အနိုင်ဂိုးကြောင့် ပရီးမီးယားလိဂ်ကို တန်းတက်ခွင့် ရရှိလာရေလို့ သိရပါရေ။ ဘုန်းမောက်အသင်းအတွက် တလုံးတည်းသော အနိုင်ဂိုးကို ပွဲကစားချိန် 83 မိနစ်မှာ တိုက်စစ်မှူး Kane Ravanmoor က သွင်းယူခစွာ ဖြစ်ပါရေ။ ဒေနိုင်ပွဲကြောင့် ဘုန်းမောက်အသင်းစွာ ချန်ပီယံရှစ် ပြိုင်ပွဲပြီးဖို့ တပွဲအလိုမှာပင် တတိယနေရာက Nottingham Forest အသင်းကို 6 မှတ် ဖဲထားနိုင်ခပြီးကေ 2 နှစ်အကြာမှာ ချန်ပီယံရှစ်ကနေ ပရီးမီးယားလိဂ်ကို တန်းပြန်တက်နိုင်ခပါရေ။ ဘုန်းမောက်အသင်း နည်းပြ ပါကာ အတွက်တော့ သုံး ရာသီအတွင်းမှာ ချန်ပီယံရှစ်ကနေ ပရီးမီးယားလိဂ်ကို တန်းတက်နိုင်အောင် နှစ်ကြိမ်တိုင်တိုင် စွမ်းဆောင်နိုင်ခစွာ ဖြစ်ပါရေ။ ပါကာစွာ 2019-2020 ရာသီကလည်း Fulham အသင်းကို ချန်ပီယံရှစ်ကနေ ပရီးမီးယားလိဂ်ကို တန်းတက်အောင် စွမ်းဆောင်ပေးနိုင်ခရေလို့ သိရှိရပါရေ။ ဆက်လက်ပြီးကေ Diaz ကြောင့် လီဗာပူး အနိုင်ရစွာလို့ Peter Crouch ပြောဆိုလိုက်ရေ သတင်းကိုလည်း တင်ဆက်ပီးချင်ပါရေ။ မေ 4 ရက်နေ့ မုထသက ကစားခရေ ချန်ပီယံလိဂ် ဆီမီးဖိုင်နယ် ဒုတိယအကျော့ ဗီလာရီးယဲလ်နန့် ပွဲစဉ်မှာ Diaz ကို လုစားလဲခစွာကြောင့် လီဗာပူးတို့ အနိုင်ရခစွာလို့ Peter Crouch က ပြောဆိုလိုက်ပါရေ။ ယင်းပွဲစဉ်မှာ လီဗာပူးအသင်းစွာ အိမ်ရှင် ဗီလာရီးယဲလ်ကို ပထမပိုင်းမှာ 2 ဂိုး ဂိုး မရှိနန့် ရှုံးနိမ့်နေစွာကနေ ဒုတိယပိုင်းမှာ Diaz ကို လုစားလဲလိုက်ပြီးမှ ဗီလာရီးယဲလ်အသင်း ခံစစ်ကို သိသိသာသာ ထိုးဖောက်လာနိုင်ခပြီးကေ ပွဲအပြီးမှာ 3 ဂိုး 2 ဂိုးနန့် အနိုင်ရခပါရေ။ ယင်းပွဲမှာ Diaz စွာ ဗီလာရီးယဲလ် ခံစစ်ကို သိသိသာသာ ခြိမ်းခြောက်နိုင်ခပြီးကေ အသင်းဖော်တိ ဂိုးသွင်းနိုင်ဖို့ နေရာလတ်တိ ဖန်တီးပေးနိုင်ခရေပိုင် သူကိုယ်တိုင်လည်း ဒုတိယမြောက် ချေပဂိုးကို သွင်းယူပေးနိုင်ခပါရေ။ Peter Crouch က Diaz စွာ ကွင်းထဲကို ဝင်လာစွာနန့် ခြေစွမ်းပြပြီးကေ ကစားကွက်ကို လုံးဝ ပြောင်းလဲလိုက်ရေ။ သူ ဝင်လာစွာနန့် လီဗာပူး တသင်းလုံး ပိုလို့ အားကောင်းလာရေလို့ ဆိုပါရေ။ လီဗာပူးစွာ ပရီးမီးယားလိဂ် ပွဲစဉ် လေး ပွဲ ကစားဖို့ ကျန်နေသေးရေပိုင် ချယ်ဆီနန့် FA ဖလား ဗိုလ်လုပွဲ၊ လာဖို့ မေ 28 ရက်နေ့မှာ ရီးယဲလ် မက်ဒရစ်နန့် မန်စီးတီးက တက်လာရေ အသင်းနန့် ချန်ပီယံလိဂ် ဗိုလ်လုပွဲကိုလည်း ကစားရဖို့ ကျန်နေသေးရေလို့ သိရှိရပါရေ။ အရတပုဒ်အနေနန့် ရိုနယ်ဒိုကို ပြန်ခေါ်စွာက မန်ယူအသင်းကို အသင်းခြေ တသင်းနန့် တူလာစေရေလို့ ကာရာဂါ ဝေဖန်လိုက်ရေ သတင်းကိုလည်း တင်ဆက်ပီးချင်ပါရေ။ လီဗာပူး ကစားသမားဟောင်း ကာရာဂါက ပြီးခရေ နွေရာသီမှာ ရိုနယ်ဒိုကို မန်ယူအသင်း ပြန်ခေါ်ခစွာရေ မန်ယူကို အသင်းခြေ တသင်းနန့် တူလာစေရေလို့ ဝေဖန် ပြောဆိုလိုက်ပါရေ။ နည်းပြသစ် တန်ဟတ် လက်အောက်မှာ မန်ယူအသင်း တိုးတက်လာဖို့လား ဆိုရေ မေးခွန်းနန့် ပတ်သက်လို့ ကာရာဂါက အခုပိုင် ဝေဖန် ပြောဆိုလိုက်စွာပါ။ ကျွန်တော် ပြဿနာက ရိုနယ်ဒိုကို မန်ယူအသင်း ပြန်ခေါ်စွာကို သဘောမကျစွာပါ။ ကမ္ဘာ့အကြီးဆုံးကလပ်အသင်းကြီးက အသက် 37 နှစ်အရွယ် ကစားသမားကို ပြန်မခေါ်သင့်ပါ။ သူ့ကို အသင်းက ထုတ်သင့်ရေလို့ ကျွန်တော်ထင်ပါရေ။ ဒေနှစ်မှာ ရိုနယ်ဒို အသင်းမှာ မပါကေ လူစားလဲခံရကေ ပြောစရာတိ အများကြီး ဖြစ်နီရေလို့ ကာရာဂါက ဆိုပါရေ။ မန်ယူအသင်းအနေနဲ့ ရိုနယ်ဒိုကို ပြန်ခေါ်စွာရေ ယင်းန့ မန်ယူကနေ အေဗာတန်သို့ ပြောင်းလားစွာပိုင် ပရိသတ်တိကို နှစ်သိမ့်လိုက်စွာရာ ဖြစ်တေလို့လည်း ကာရာဂါက ပြောဆိုခရေလို့ သိရှိရပါရေ။ နောက်ဆုံးတစ်ပုဒ်အနေနဲ့ ဆာလာကို လေဆာနဲ့ ထိုးတိုက်ခိုက်မှုကြောင့် ဆီနီဂေါအသင်းကို ဖီဖာက ဒဏ်ငွေချမှတ်လိုက်တဲ့ သတင်းကိုလည်း တင်ဆက်ပေးချင်ပါရေ။ မတ်လက ကစားခရေ ကမ္ဘာ့ဖလား ခြေစစ်ပွဲ ပလေးအော့ဖ်ပွဲစဉ်မှာ အီဂျစ်တိုက်စစ်မှူး ဆာလာကို ဆီနီဂေါပရိသတ်တိက လေဆာနဲ့ ပစ်မှတ်ထား တိုက်ခိုက်ခရေ လုပ်ရပ်တိကြောင့် ဆီနီဂေါအသင်းကို ဖီဖာက ဒဏ်ငွေပေါင် 1 သိန်းကျော် ချမှတ်လိုက်တေလို့ သိရပါရေ။ ဆာလာစွာ ဆီနီဂေါပရိသတ်တိ လေဆာနဲ့ ထိုးအနှောင့်အယှက် ပီးစွာကြောင့် နိုင်ငံအသင်းအတွက် အရေးကြီးရေ ပယ်နယ်တီကို လွဲချော်ခစွာပါ။ ယင်းအပြင် သူနဲ့ အသင်းဖော်တိ ဥမင်လှိုဏ်ခေါင်းထဲကို ဝင်လားချေမှာလည်း အရာဝတ္ထုတိနဲ့ ပစ်ပေါက်ခံခရရေလို့ ဆိုပါရေ။ ဆီနီဂေါပရိသတ်တိ ဒေလုပ်ရပ်တိကြောင့် ဖီဖာက ဆီနီဂေါအသင်းကို ဒဏ်ငွေနဲ့ ပွဲစဉ်တစ်ပွဲလုံး တန်းက ပိတ်ကစားဖို့ ပြစ်ဒဏ်ချမှတ်ခစွာ ဖြစ်ပါရေ။ ယင်းနဲ့အတူ ဖီဖာစွာ ဆီနီဂေါအသင်းကိုသာမက အာဖရိကအသင်းတစ်သင်းဖြစ်တဲ့ နိုင်ဂျီးရီးယားအသင်းကိုလည်း ဒဏ်ငွေချမှတ်ခရေလို့ သိရှိရပါရေ။ နောက်ဆုံးရရှိထားတဲ့ နိုင်ငံတကာသတင်းတိနဲ့ အားကစားသတင်းတိကို တင်ဆက်ပေးခစွာ ဖြစ်ပါရေ။ ကျွန်တော်က ဓညဦးပါ။ အကျော်တို့ Arakan Present Media က ထုတ်လွှင့်နေရေ သတင်းအစိတ်တိကို Facebook page အပြင် website, YouTube, Telegram channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတွေအတွက် Arakan Present Media application ကိုလည်း Google Play Store မှာ download လုပ်ပနာ ဝင်ရောက်နားထောင်နိုင်ပါရေ။ အကျော်တို့ Arakan Present Media ကို နားထောင်ပြီးခခဲ့တဲ့ အာရခပြည်သူပြည်သား မိဘပြည်သူအပေါင်းတို့ ဘေးအန္တရာယ်အသီးသီးက ကင်းရှင်းပြီးကေ အဖရခိုင်ပြည်အတွက် အခုထက်ပိုလို့ ကြိုးပမ်းဆောင်ရွက်နိုင်ကြပါစေကြောင်း ဆုမွန်ကောင်းတောင်းပေးလိုက်ပါရေ။ နားထောင်အားပေးခရေအတွက် ကျေးဇူးအများကြီးတင်ရှိပါရေ။